Hello guys. Hello guys, ଆମେ ଫାଇନାଲି ପହଞ୍ଚି ଆଇଲୁ ନା ଭୁଜି। कौन हैं ये लोग? कहाँ से आते हैं ये? Hello guys. ଦେଖି ପାରୁଥିବ, ଆମେ ଏଟା ସବେ ଗ୍ୟାଙ୍ଗ ବସିଛୁଁ। ଏଟା ଗୋଟେ ଛଣା ଏ ତରା ଠୁଟା ଲୋକ। समझ रहे हो? समझ रहे हो आप? समझ रहे हो? ନି ସନମିଆ। ଲାଇକ୍ କର, ଫଲୋ କର, ସବସ୍କ୍ରାଇବ କର। ଦେଖି ପାରୁଥିବ, ଏଇଟା तो गाइस, देख सकते हैं ना, वीडियो में आ चुका है। न्यू वीडियो में आ चुका है पर ये। ଦେଖି ପାରୁଥିବ, ଆମେ ସାପ ଦାପ୍ତାର ଭୁଜି ଖାଇ ଅଛୁ ଏଟା ସବେ। ସବେ, ସବେ। Hello, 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 hello. Hello guys, देख सकते हो, ଲାଇକ୍ କର। ସବସ୍କ୍ରାଇବ, ସବସ୍କ୍ରାଇବ। ଲାଇକ୍ କର। କେନ୍ତାର ଭୁଜି ଖାଇମୁ ଯେ ତୁମକୁ ଦେଖାମୁ ଚାଲ, ବହୁତ ଲୋକ ଆସ ଆମ ଗାଁର ଭୁଜି। ମାଂସ ପୁରା ଅଫର। ଓକେ ଗାଇସ୍, ତ ଏଇଟା ଆମର ଗାଁର ଦେଖବ ମତେ। ପୁରା ଆଜକାର ନି ହେଲେ ବି ଚାର ପାଞ୍ଚ ପଟ ମରା ହେଇଛେ, ହେଥିର୍ ଲାଗି ଏଇଟା ଆମକେ ଡକା ହେଇଛେ, ଆମକେ ପୁରା ଏଇଟା ଆମର ଛଦରା ଗାଁକେ ସ୍ପେଶାଲ ଡକା ହେଇଛେ। ପାର୍ଟି ପୁରା ସ୍ପେଶାଲ ଗେଷ୍ଟ ଆମେ ହିସାବେ ଚିଙ୍ଗରୁ ବାବାକେ ସ୍ପେଶାଲି ଡକା ହେଇଛେ। ଡକା ହେଇଛେ। ଆଜ୍ ମୁଇଁ ଟିକେ ପ୍ରବଚନ ସତ୍ସଙ୍ଗ ଟିକେ କରବାର ଅଛି। ଆଲୋ, ଗୁରୁକେ ପଚରାବାର ନି। ଜ୍ଞାନ ଫ୍ୟାନ ଟିକେ ଦେବାର ଅଛେ। କେତେ ସିଙ୍ଗଲ ପିଲା ବି ଅଛନ୍, ସିଙ୍ଗଲ ପିଲାମାନେ ସବୁ ଆସୁଛେ, ଏଇଟା ସିଙ୍ଗଲ ପିଲାମାନେ ସବୁ। ଡବଲ ହେବାର ଲାଗି। ସବକେ ଟିକେ ଡବଲ କରାମି। ତ ଗାଇସ୍, ଟିକେ ଲେଟ୍ ଲାଗ୍ବା, ଆର୍ ଅଧା ଘଣ୍ଟା ଲାଗ୍ବା, ତାର୍ ତଥାପି ଯାଇକରି ଏଠାନେ ଟିକେ ତୁମ ପରେ ଦେଖୁଥିମୁ। ହେଲା ବସି ଯମୁନା। ତବେ ଏଇଟା ଦେଖି ପାରୁଥିବ, ଆମର କପା ଏଇଟା ଫୁଟି କରି ତାରକେ ମୁଇଁ ତୁଲି ଆମେ। କେ କେ ଏବଂ ବାହାରେ କପା ଭୁତି ବାଲେ। ଭୁତି ମାନେ। ଏଟା ଆମେ ଭୁଜି ଖାଇ ଯାଉଛୁଁ। ଏଟା ଦେଖିବା, ଏ ଚାଲ, ଏ ବାବୁ, ଏ ବାବୁ, ଟିକେ ଲାଇକ୍ ଫାଇକ୍ ଟିକେ କର। ଲାଇକ୍ ଫାଇକ୍ ଟିକେ ଦେଇଛ, ଆଉ ଟ୍ରେଲର ଦେଖିଛ? ତ ଦେଖୁଥିବ, ରଥଯାତ୍ରା ହେଲା ଭାଇ, ପୁରା ଭିଡ଼ ଭାଡ଼ି ଯେ ଭୁଜି ଖାଇବାର ଥି ବି ଏନ୍ତା ଭିଡ଼ ହେନ୍ତା ତମର ଗାଁ ଦେଖି ପାରୁଥିବ। କେତେ ପଟ ମରା ହେଇଛି, କେ ଜଣ କାର୍ଟେ ହାଫ ବାଲା କାର୍ଟେ ମାଂସ କାର୍ଟେ। ବହୁତ ଲୋକ ହେଇଗଲାନ ଜାଗା, ଦେଖିଛ। ବିଗ୍ ଫ୍ୟାନ୍ କରୋ, ବିଗ୍ ଫ୍ୟାନ୍। ତ ଚିଙ୍ଗରୁ ବାବା ନେ ସେଲଫି ନଉଛନ୍, ଦେଖ ଚିଙ୍ଗରୁ ବାବା ନେ। ଏ ଗାଇସ୍, ଆମେ ଭୁଜି ଖାଇ ସାରିଲା, ପେଟ୍ ପୁରି ଗଲା ପୁରା।